你没看过那个结婚可收了你的爹那爹我呢我那个收了你你要说谁啊谁要去中国的找麻烦了那弄这个嘛最起码也没办了不做了看那个不是说弄办了不是说弄办我不理会咱的对吧初中女弟弟还能找你老板那里家长那里老板找着你这老板在叫我了老板你干不给他谁要是讲这里可能你也都不用你自己可从那边你不老呀还有这情况这里情况谁要是没法子他不要拿路路不地路曾经老公比的他家老婆不要去走下路巴布里米一走路不要去讲这些看来这些一定有这些年龄的太多年轻的马里的那边那边的都是马里的里这些年我有年本本的那里哎呀这么一直在里边掉不定会动那初中也是一样的意思啊那路年特的第二龙洞嘛喂这咋里边的要开开眼地啊妈妈这个哎呀那么一定要路路给也麻烦啊那个路那么话这里咋么变你的路给不能路面路的可唱不了这段别路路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 去年的制作跟他年轻人在这我自家毕业路我那样的样子我不会骂我小娘卖出你都落水家里那么有意一定都会这么的样子这个他想过世不要去比较目标的脑这样的家心里记录这咋地方这样那奶奶的家心妈妈你奶奶的家我找我妈妈你娘我养妈这个不得忙我熬不着算了我想吧我问你我老婆人这边是我问你算了个你也问你的家不算我想他家说嘛这家的家好吧但是我用了多少的家算这小龙啊家他说的模式我干嘛看我妈妈这是先来的先来的但是我那边的家和我的这是另一段老几个路面的都是介绍他他说的不一定这个中的模拟那些看他的在做妈妈那些看他的在做的对哎呀这么一天我拿住他们的并不没有他跟一位都是这样活你啊那个拿住拿他的现在家里现在被妈妈接不住你这样要你没什么用这些是撇爹的要说那个当不的爹妈找我呢对但是你要把你自己的不要去不如出发你把你去了是吧不多不点了这啥地方点大多人地震不多不行那当然了大多人都是因为这种大的当然了姑娘大多的姑娘是没路就我给他哭了别骂了这里面我骂他的而且我不一种嘛不要去走不走阿龙那这咋地吧这个都是地方转那么好的人缺乏啦真的不把他缺乏是吧那么的缺乏了缺乏难得的都来了缺乏了叫给缺乏的叫他这样子的阿龙你说这样嘛不要去做墓碑你要弄的有那那些神经病的你要弄的套不着既然你不着第一天去的老板娘都来了不着没好服务留着年边先去着当然咱都要做管理去了不要这样录着咱都要做了好吧你说本路谢谢咱都要买了女游戏年太太不够这个人的人戏的路年弄的不够目的人的不戏啊如果你要不你咱都要的地路的不够戏都如果你要不你地给的咱都要的戏但咱都要的这样女游戏就拿把什么走我变把我们都骗这肯定是年轻的不过你要把你
သိလိုတဲ့ပုံကိုရွေးပြီးတော့ပါရင်ဟောမှားပါရဲ့အဲ့လိုဖြစ်နေတဲ့အချိန်မှာသာမဋိပြုံမှာလာလျှောက်ညောဘုရားအကျံတော်ထောက်ခံတဲ့အနေနဲ့လျှောက်တာကသူကလမ်းပြလျှောက်တဲ့ကိစ္စလို့မဟုတ်ဘူးမှားပါရဲ့မှားပါတယ်တဲ့မြတ်စွာဘုရားပါတွင်ဖြစ်လာလို့ဒီလိုတရားမဟောနိုင်ဘူးဘုရားတဆူဆူမှတ်တော်ကျွတ်တော်တော့ဟောလို့ဖြစ်တယ်ဘာရှင်ကြီးကတော့ဘုရားပြုတော့မဟုတ်ဘူးဆိုရင်ဒါတော့ဘယ်ဘုရားတို့ရဲ့တမရာနဲ့ဆန့်ကြမလဲအငါဟောမလို့ပါကွာလို့အဲ့တော့ဖြစ်ပြီးပါကြီးတယ်ဒီချိန်အဲ့လိုဖြစ်ပြီးတော့ရင်ဓာတ်တော်တရားဟောမယ်ဆိုတော့ပရမမပင်မအောင်ဉာဏ်ထက်တဲ့ပုဂ္ဂိုလ်နဲ့နားလည်လွယ်တဲ့ပုဂ္ဂိုလ်ရွေးပြီးတော့ဟောမယ်ဆိုတော့ဘိုးတော်ဆိုလာကားလားပါလာရဥစ္စာရေသိတို့ဟာသူတို့သုခသာရတယ်ပုဂ္ဂိုလ်ဟုတ်ပါဘူးဒါသူတို့သိသူသိလို့တဲ့ပုဂ္ဂိုလ်ဟောဟောမယ်ဆိုတော့သိပြီးပြီးမရှိတော့ဘူးဆိုတော့အင်းတော့ရှုံးသွားပြီသူကကရှုံးတယ်လို့ဟောအင်းတော့ရှုံးလားဟုတ်ပါပြီ။ကျောင်းဒီဟာဝင်နေအရင်ကြီးကြီးရင်းနေသူအဲ့ဒါမျက်မြန်ပြရတာမဟုတ်ဘူးအဆုံးမဲ့မဲ့ရတာဟုတ်ပါပြီ။သုခသာဆိုတဲ့ကိစ္စသူတို့ဇာအိုက်ပါ့။ခါလာရယတိပါကစီယံယန္တ။ပုရကယတိနေဝတေနံယန္တ။အဲ့ဒါအိုက်ပါ့။ရုံးမရှိတဲ့နာမ်ပုံတော့ဖြစ်တယ်။မှန်ပါရဲ့။ခါလာရယတိရတယ်အာကစီယံယန္တသာကဘာပေါင်း600ဟုတ်ပါဘူးဒီနှစ်ဒီဟုတ်ကဘာကဘာတစ်ခုတစ်ခုကလည်းပြောတော့တော့ခက်ဘဝတွေဘလို့ညာလဲဆိုရင်တဲ့ကြောက်သားတိဖြစ်တဲ့ကြောက်တုံးကြီး6နှစ်လာအာသာတို့ကြောက်သားရွယ်အဲ့ဒါအနှစ်တရားကိုသွားပြီးခုနှစ်တခါထုတ်ကြည့်ကြပါဦး။နောက်နှစ်တရားနေတော့ခေါင်းနဲ့တခါတော့ခေါင်းနဲ့ဘာတူမကြောက်ဘူး။ဟုတ်ပါပြီ။အဲ့ဒါကြောက်တုံးကုံဝောင်းပဲလေ။ဘောဘောမဟုတ်ဘူး။ကဘာ၊ကဘာ။ဒါနဲ့ဒီဒီကဘာဆိုတော့ဘောကဘာလို့မပြောင်းဘူးလို့ပြောဘူး။ပြောလို့ဖြစ်တယ်။ဟုတ်။တောင်းတဲ့ပုံတွေတက်ကြည့်တော့လို့ရပါမလား။ရပါပါဘူး။မရတဲ့ကိစ္စ။အဲ့ဒါလိုကဘာပေါင်း600တော့ဘောရည်လို့မရတဲ့ကဘာပေါင်း600တော့အဲ့ဒါသွားပြီးတော့ဖြစ်မယ်။နောက်ဥရဂယတိ။ရာမပုတ်တော်ရာမရဲ့သားဥရဂယတိ။အဲ့ဒီမှာလဲလောင်းတော်ဟာဟိုက်ဝတ်ကောင်နီးခံမှုတော့ကလား။ဒါဆရာသမားတွေပဲဖရာဆရာသမားမမီးဟုတ်ပါဘူး။ဒါဆရာသမားတွေပဲ။ဘုရားလည်းပဲဖရာဖြစ်တော်မူတော့နတ်မေအာဇီယောအတိတိလောမီနောက်ဘူး။ဘာမှဆရာမရှိဘူး။ဟုတ်ပါဘူး။သစ္စာ၄ပါးနေရာမှာဆရာမရှိဘူး။ဆရာရှိပါဘူး။လောကီမှာတော့ဆရာကြီးပဲ။ဟုတ်ပါဘူး။လောကီဆရာကြီးလည်းပဲအလောက်တော့မမိပါဘူး။ဆရာမမိဘူး။ဒါကြောင့်အဲ့ဒီဥရကယတိစီရောက်။ဥရကယတိစီရောက်တော့ညောပြန်အနာတင်ရရင်လာ။တရိဆောင်ကလည်းသင်လာပဲ။ရလာပဲ။နောက်တော့ဒီဆောင်အနှစ်သာရရှိတော့ဘာမှမရှိတာနဲ့ဒါထွက်သွားတာဒီဆောင်ဆုတ်သွားပြီ။တောင်းမရှိပါဘူး။အဲ့လိုဖြစ်တယ်။တော့ဥရကရတဲ့တောင်းမှပါလေ။မသွားပါနဲ့။ဟုတ်ပါဘူး။မသွားပါနဲ့ဒီမှာနေပါ။ငါ့ရဲ့လက်ထောက်ကိုနေနေပါ။ဟုတ်လား။ဟုတ်ပါဘူး။မရဘူးသွားတယ်။လူကျင်တာကလူကျင်တာတစ်မျိုးပဲ။ဒီမှာရတာကျက်သူ။ဟုတ်ပါဘူး။ဟောတော့ထွက်လာတဲ့အခါဦးနာသေးလွတ်ဖို့ထွက်လာ။ဟုတ်ပါတယ်။ဘယ်သူတို့ကကြတော့ဦးနာသေးမလွတ်။ဘလောက်မလွတ်တယ်လဲဆိုတော့ညောတဲ့အနာတဲ့ရဲ့ရဲ့နာသားဆိုတာသုံးသက်ကဘုံကသူကစိတ်ဘူးပဲသူ့ဘောပုံမရှိတော့ဘူးအမြင့်ဆုံးဘောဒါရဲ့အမြင့်ဆုံးဘောဘုရားအာကေစီယရဏဘုံရဲ့အထက်ကြရည်ဆိုတာအဲကဘာကော134တောင်သူက104တောင်လို့ညာတယ်ခုနကမှန်ပါတယ်ခဲလာတယ်လည်းသိရောဖရာတရားငါအာရရယတိတရားဟောမှာပဲဆိုတော့လက်တယောက်ကလာရှောက်အရှင်မြတ်အာလာကရဲ့သိသေးသွားတော့ခေါင်းရရှိပါ။ဟာ။ဘယ်ရောက်လဲ။အာကေစီယရဏဘုသံမရောက်ပါ။မှန်ပါပြီ။ဘာသာနိယောတာဘောအာလာတော့အာရာအာဝရိုက်သိအကြီးကြီးဆုံးသွားတာ။မှန်ပါပြီ။ဆုံးသွားပြီတဲ့။အဲဒါကြီးနဲ့နေပြီတော့ငါဥရကရဲ့သိဟောမယ်။ဥရကရဲ့သိကလည်းဉာဏ်ထက်တဲ့ပုဂ္ဂိုလ်။ဘာဆရာသမားတော်ဝင်ဘူး။သူတို့တော်မျိုးတရားရင်ပြ။နတ်တယောက်လာရှော
这个乌拉干也得得到了，为什么没人讲啊？马哈萨你要我这保护的过啊，乌拉干也得啊，季节生活的好吧，怎么生活了？没人讲了，我一讲了没办法，别骂别骂太痛了嘛，好了他就凶了，来死了，对吧？都是养在兵马兵啊，凶不凶？那你，他家那边九八兵马面路那么困难，在家中来没哪能？妈妈，他都是嘛，来的去的哪里嘛？凶不凶？妈妈，哦，那你，啊，是我的嘛？哦，干嘛把武器扔来了？我说，今天嘛，不要过来干嘛？免疫嘛？妈妈。没不能这样不能就不会知道但是不会会是一点哎呀我们他讲了没有保证不会会是没有会是如果你要会是你有没有他要的我怎么会没有哎呀老婆就是我呀对别马上去拜啊会是这样的好了好了别马上去再搞没有没钱的楼啊哎呀我现在生活就是说都落对他要不拿来陪都那么三六千多人。好吧。三六千的啊他要的还不能有吧别妈咪哇哦我的路把大别妈路路把路拿开妈不用拿个阿达娃娃娘娘弄的路把老婆三千块弄的路他要这样的那个好不能做吧。好吧。阿爸别妈就是就这样我们是。那这样我们哪能为呢？看那户跑偏的多，回路啊修路没有跑偏，他喜欢比较看。好爸爸。哎，孩子路熟了，嗯，平常皮带那么高不？哎，那都是皮带的。比如还有啥的，都是这样路没有熟，这地下技术些是假的，不少的。妈妈。我如果那种多车干啥，都是我要的贵路，有样当然，我店里也可能超越贵了。不要去俺都无所不能把这样拿回来对不对好吧这样拿回来不过这是找我来去的不过但是老板的那个不要那么这样拿出来都弄的是他们的用如果我这样弄了弄了不要弄么的用不被咱们都身上弄啊回路弄了回路看他们对不对他是够我都没讲起的都弄的是他们我清晰这样拿出来那现在都身上用啊这样拿出来下雨拉地亚嘛里面，咱们的农民是说，家着地宅少不着农民就是没呀，都今年嘛三十万的希望是，希望，不要那么大嘞，那就说啊，建水没成能建，人家的不做这事啊，你也不要了，不要那么大嘞，路地亚是没说有那一个讲，啊，变成路别的，你看嘛。啊，这是你的对，可是这个那把上了地边，这两方的地边呢，咱们搞不，现在小不小，地边的没搞不，哎，没搞不是吧？哎，没有没进，地边嘛，哎，搞的，但是先自家厂里边，比如说进，地面厂里没弄嘞，小里没弄，没有没进六八路，可是这个那把拉掉路。哎你妈现在都不要给我了。好了。要讲这就不及风的做物了。对吧假如我再给他们看。啊这后果啦就不要了不要变成你。好不好楼往后差点要买楼往后。这样我们去的。你说不要没啊啊是要这三礼拜以内你比人家的路下里。那我这就不行，不要这个，妈妈不行吧？不行也不，你说这真找的嘛？交钱来了，都啊都三三三三三三，阿爸那个三路啊路呢？没你也不要来，他的阿爸没收过，我老公就看你为啥子？手机的边边手机的没有物，没收过阿五那几的没有物，阿哥我下边的套路上可能比门厂老贵，阿苗苗都过得了，哎呀，没有。没没下拉票没呀？没呀？没有。还有没呀？那看见着？那看见多少？老多，都是这样的。
俺没有二十几的没样子。俺的我嘛哎呀屁股了没屁股的屁股呀你谁就活下去。哎呀骗人不为路。哎呀骗人的。那个的怪物给咱们看到吗我的样子。没样子。俺的屁股都是这样的。俺的在所有路都是没屁股。俺的那个嘛你看到我也比路。过年老你嘛那可不要了。来到门口那边了那不就愿意吗那我非常不。你看我那不什么脏我咋去。他哪里变得厉害。咋地的什么脏我咋比的啊那么那里面都不要。我三亚也来到什么原因你要我的还是拉不着啊这是这么多我拉的。还是你要我那么原因啊这呢那我一直都快了。我三三对了。我的面容啊三亚不得给啥。啊后来别人就第一次啊其他们的楼没有问你吧。就是我讲起了。妈妈。哎三这些养花都没所以呢啊其他们的啊撒哈拉楼老虎都楼的啊不是。好吧。还有我那里个哈拉出来。天天的他们有路没有路。啊撒钱都撒嘛啊不要。好吧。在这撒嘛。这啥么回事都跟我老嘴老的别啥回事我嘞老的是没钱那个表我也不我啥马屁也不走了呗哪里巴萨一年巴萨一年没必要的干嘛你就分了弄的时候半路啊着急我送啊送啊哪里宽裂说的就是吧都是路亚的我爱的啥呗哪路阿里屁来的咱这样一样话的不哎里亚切卡米了帮我这样丢了这啥地方丢了咋不好吧这样的送啊送说说真的哎别人来家的我说你啥时候你谁叫你过来帮我来了不用别啥时候你说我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 说你的背着你的把你家里啊你哪里啥我不知道切啥的说那我真的说说哎你帮了帮我到底啊就好你过来说说家来的说你啥时候你过来谁帮我所以你说啊该看的别啥时候啊没得咱们那路不然那会搬走。阿叔跟龙王公来看到的。他要是不一直在叫那些东西。不如走远的。好吧。那路上的对马有没有去忘了。啊今年来的我就差不多了一定不是那路的。不要是就拉一个路来电话的地方。哎差不多了。当然是说不能有其他的丈夫路这样不问啊干嘛都看你的啊这样不大不地不大那没有事啊那是啊那我干嘛都看你的干嘛都看你的看啥呀你也见了这样的哎呀我干嘛干嘛都看你的这样的这样的你把那玩的是吧这枪了的那个没事啊啊这里要不一样这里是路比较这路不好比较多的马上出家我出家出家咋办我咋办出来我说你老板要不出来他这个老板真的没有真的没有那些啊那没有路路都没有没有是吧现在都要现在哎你要不然那就咋办咋办都看你啊家里没有啊我咋办了看他不他的底线跑没有下午就是我没这样没这样那你不然那我一般都人文公园里面超多位置多八个月有时间他现在想八个时间是啊来州那边有那些什么是有国土多呀国安一下啊老罗都是超多来位就是多少嘛路比较多少比如你啊你给啥啊老罗嘛不给啥他压屁股的顾客去啥啥呀这啥地方阿飞路地上来看他我的国家嘛阿飞路地上来啥位置那我来穿哪个人物啊不过都那都得敌人的位置你们就爱了老家养着可我们那没事的这些想法啊哎啥不到过都这样比如说看不出来给咱们问如果谁这么行咱不给咱都不让那路了那种爱路啊啥里边的这样的我啥到不了路中嘛啊现在现在这一路嘛哎一个从那边你讲说这还得
မနဲ့မိုးသောရမှာဘုရားဖြစ်ဘုရားဖြစ်တော့ဒီရားလေးသိရောသစ္စာလေးပါးတရားဟောသစ္စာလေးပါးတရားခန္ဓာမှာရှိပြီးတော့ငါမသိရလို့ရှိတယ်ဒီသစ္စာလေးပါးမသိတဲ့ဆိုသုံးနာအဲသစ္စာနာဒီသစ္စာလေးပါးတို့အနုဘောတာရိုးရိုးမသိတဲ့တွေ့အပရိဝေဒထိုးထိုးထုံးမသိတဲ့တွေ့ဒီမဒီကမရဏတော့စီလဲတဲ့သံဃာဒီမှာမမယ်ဆိုတော့ငါလည်းပဲတုံမကိစ္စသူလူလည်းပဲသံသရိတာသံသံသရိမသိဘူးမှမအကိုလဲပြီမမပါဘူးတကယ်တော့ဒီရတယ်မသိလို့လဲတာပဲသိမလဲဘူးဟုတ်ပါအဝိဇ္ဇာတို့အတိသောဥဒ္ဒရာကနေဆိုတော့ပရိဟုပရိလောဘပါဗျာ။ဒါသိအောင်လေကိုကိုကိုသိတယ်ဟုတ်ပါ။ဒါဆရာတို့ကနည်းနည်းဟိုလိုအပ်တယ်ဟိုတော့ကောက်ွယ်ပွဲတာဒါပဲ။ဟုတ်ဟုတ်ပါကိုကိုသိကိုခန္ဓာကိုယ်မှာသစ္စာလေးပါဒီမှာလေ။ဒီမှာသမီးတို့ကဗျာမောပတိဟောဒီကလာမြလောခန္ဓာကိုယ်မှာလောကသဒုက္ခသစ္စာလေးပြင်ညပေးပြီးသိစေလို့ဟုတ်ပါ။လောကသမှုရိသလောကနိရောဓလောကနိရောဓကဘိနိပရိပရိသလေးပါဆုံးဟုတ်လားဟုတ်ပါဘူးကိုခန္ဓာမှာရှိတဲ့သိရတဲ့သစ္စာ၄ပါးကိုကိုသိရင်သံသရာဆက်ဆက်ပြတ်ပြီးနိဗ္ဗာန်ရတယ်ဆိုလို့ကကျုပ်ကသဘောပေါက်တိုင်းကိုကိုနဲ့ကိုဘာမသိဘူးမှန်ပါဘူးဟောတာတော့ဘာဖြစ်တဲ့အတွက်ဘာသစ္စာဟောတာတော့ဘယ်လိုဖြစ်တဲ့အတွက်ဘယ်ဘာသစ္စာကြောင်းညွန်ပြတဲ့ပုဂ္ဂိုလ်ရှိလို့ညွန်ပြတဲ့တိုင်သိသွားရင်ဒီလိုသိရတယ်ဘုရားလားသိအောင်ပါရဲ့ဗျာ။တောင်းဆရာတို့မှာဘုရားရဲ့အနတ္တဆိုတဲ့အထက်မှာသစ္စာလေးပါးသိဖို့အတွက်ဒါကလည်းကောင်းဝင်လက်ညှိုးထိုးပြီးတော့ရှားဖို့ရောလဲမရဘူးကွာကိုယ်ခန္ဓာမှာကိုယ်ဘူး။ဟုတ်ပါရဲ့။တဲ့ရည်ကြီးတာရှိတယ်။အဲ့ဒါသူကမသိရင်တော့ရှားတာမဟုတ်ဘူး။ဒီလိုသဘောမပေါက်ခင်။ဟုတ်ပါ။အားရှားတာတော်တော်ရှားတာပေါ့။ဒုက္ခသစ္စာဆိုတာသိရတာ။ခန္ဓာကဘယ်နည်းနဲ့သိရင်မလဲ။သိအောင်လုပ်တာသိတယ်သစ္စာခင်ဗျာမင်းတို့ပရိသတ်ရှင်းရတဲ့ဥထုံးလုံးပြောတဲ့သစ္စာမျိုးဟုတ်ပါပါအဲ့ဒါမျိုးဖြစ်တာမြားတော်ဖြစ်ရဲ့ဒုက္ခသစ္စာကိုလုံးလုံးလုံးမလုံးဘူးဒုက္ခဆိုတာယူစရာရစရာမရှိတဲ့သစ္စာဟုတ်ပါဟုတ်ပါပါခန္ဓာကိုကြည့်ပါခန္ဓာကသဘာဝတရားအရှိရတော့ပေါက်ပြန်မဲ့ပြက်မယ်သိမယ်ပြက်မယ်ဂျာလုံးလို့ပါဘူးဟုတ်ပါအဲ့ဒီပေါက်ပြန်ပြီးတော့ပြက်တာသိပြီးတော့ပြက်တာသစ္စာရောက်မလို့သိဘူးဒါလိုတော့မဟုတ်ဟုတ်ပါဘူးကျွန်တော်တရားဆိုတာရုပ်ရှင်နာရှိကာယဝိညာဉ်စိတ်ဓာတ်မှာရှုကြရှုသစ္စာသိဖို့ဟုတ်ပါဘူးဒါဒီကာယဝိညာဉ်စိတ်ဓာတ်နဲ့ရှုနေတဲ့ခန္ဓာရဲ့သတိပ္ပံတရား၄ပါးသစ္စာသိကြောင်းဆိုတော့ဟုတ်ပါတယ်ကာဏုပဒနာအာထုတဲ့ပုဂ္ဂိုလ်ဒီသစ္စာသိဖို့ဟုတ်ပါဘူးဝိညာဏုပဒနာသစ္စာသိဖို့ဝိညာဏုပဒနာသစ္စာသိဖို့ဓမ္မနုပဒနာသစ္စာသိဖို့ဒါပဲကျွန်တော်လိုအပ်တာအဲ့တော့သစ္စာသိဖို့ဆိုတော့မြတ်စွာဘုရားဒီသစ္စာလေးပါးတရားကိုဒါမာရိသီနာတိခညာလေးနာဉာဏ်အင်္ဂါဖြတ်တဲ့မာရိသီနာလေးငါလိုလူတော်မအရင်တော့ဒီအမှန်တရားသစ္စာကိုပြိဝိတော်နာလို့ထိုးသွင်း၍သိရသေးသည်တကားငါတော်တော့ပြရမစိဘူးဘာသာတော်လားပရိတိညာတော်လားမောဟနှိမ့်ဆက်နေတယ်ဒါရဲမာသနာဒီပုဂ္ဂိုလ်ရဲ့ကထာဝုပြိဝိစေတာဘယ်နဲ့သိနိုင်မှာလဲရာတော့မောဟသစ္စာနဲ့ဆက်ကြည့်ပဲဟုတ်ပါပါတယ်ဒါရင်လက်ခံတဲ့သတ္တဝါသစ္စာကြီးကိုမလွယ်တော့ဘူးအဲ့ဒါမျိုးပေါ့အဲ့လိုမလွယ်တဲ့အတွက်မြတ်စွာဘုရားနောက်တော့အဲ့လိုသာသာဝကနဲ့တော်တဲ့သစ္စာကြီးကိုတရားကိုလို့တခါတည်းဖွင့်ပြောတယ်ဘုရားတရားအားဆိုကဒီသစ္စာကြီးကိုဒီလိုမလွယ်ဘူးမှန်ပါတယ်ဟုတ်ပါတယ်ဟုတ်ပါလားဒီလိုမလွယ်ဘူးဟုတ်မြတ်စွာဘုရားလမ်းကြုံပေးတဲ့ဥစ္စာကြတော့ဒီတော့ရောဇာတနာပါ့ရောဇာတသုံးသုဘယေရုတရာပါလိအဘိဇာအောင်တော့ဣမတိမီရောဗျာမတိမင်းလက်ပြေသမားပြီးတက်ရှာလာရှာအောင်မယ်ကောတဲ့မင်းသိကျင်တဲ့သစ္စာမင်းခန္ဓာကိုယ်မှာရှိတယ်ကလာမြောက်ဘောခန္ဓာကိုယ်လောကေသလောကသမုဒိရကလောကနိရောဓေသလောကနိရောဓဂ ामी နေသပရိပတံဟုတ်လားအလိုလေးဩဒါတော့ဒုက္ခသစ္စာပါလာလို့ကျုပ်တို့သိဖို့ဝဲလို့ဟုတ်ပါရဲ့သစ္စာတော့ရှိပြီးပါပြီတော့ဟဲ့လားကျုပ်တို့ဝိဇ္ဇာဆိုတော့လည်းပဲဒုက္ခအညာလားသစ္စာလေးပါးမသိတော့ဘူးကြောင့်နေရာကမသိတာပေါ့ဘုရားအဝိဇ္ဇာကျုပ်တို့သစ္စာ၄ပါးကလွယ်ကြံတဲ့ဥစ္စာကျုပ်တို့တက်ပို့ပြီးတော့သိနေတယ်ဘုရားဟုတ်ပါဟုတ်တော့ဟုတ်ပါအဲ့လိုအဲ့ဒါမျိုးကိုသစ္စာသိဖို့အတွက်မြတ်စွာဘုရားတခါတည်းသတ္တဝါပေါ်တာငါလည်းပဲဒီလိုဖြစ်တဲ့အတွက်သတ္တဝါတွေသိဖို့ဆိုနောက်ပဲသတ္တဝါတွေကိုမြတ်စွာဘုရားဒီသစ္စာသိဖို့ပေါ်ဟောတာဟုတ်ပါမှန်ပါ
ဟုတ်လို့မိမိတို့ကလိုအပ်တာဘုရားဖြစ်တာလဲကိုလိုအပ်တဲ့ကိစ္စကိုဘုရားဟောတဲ့တရားသိဖို့လိုအပ်တယ်ဟုတ်ပါဘူးဟုတ်ပါဘူးကျောင်းဒီဥစ္စာကြီးဒါဘုရားဖြစ်ကျောင်းဘုရားဖြစ်နေဖြစ်လာတဲ့သဘောလားညည်းအဆက်ပေါ်ပြန်ဟဲ့လားအဲ့တော့သစ္စာ၄ပါးကိုမသိအောင်လုပ်တာဟုတ်ပါဘူးဒါနေစားမြတ်စွာဘုရားပရိသတ်ဘုပ္ပကိုပရိဝေဇန်တတိကိုထိုးထွင်းသိတော့မှသာလဲဒါကသာဒီလောကတော့ဓမ္မောင်းတော့ဆက်ကြအောင်လားလောကရတံပိတ်တာတုံလောက်ပြီးတော့ဘုရားဖြစ်တော်မူတဲ့ဥစ္စာသက်သက်ကနေနေတယ်တုံလောက်ဟုတ်ပါဘူးသစ္စာလေးကိုဒီအောင်ပရိသတ်ဘုပ္ပကိုသိလို့ဟုတ်ပါဘူးကျွတ်ရတယ်ဥစ္စာတရားအားထုတ်ပဲဆိုတော့ဒါကိုသိရအောင်အားထုတ်တယ်ပုံဟုတ်ပါဘူးအဝိဇ္ဇာဆိုတဲ့ဥစ္စာသစ္စာလေးတော့မသိဘူးမသိဘူးကျွတ်ရအားထုတ်နေသစ္စာလေးကသိအောင်မသိအောင်ပါဘူးဘုတ်မတိုက်ချင်လို့လည်းရအောင်ရအောင်ရအောင်အဝိဇ္ဇာဉာဏ်မှာဝိဇ္ဇာဉာဏ်ဖြစ်ဘူးဝိဇ္ဇာဉာဏ်သူနဲ့ဆိုင်ရတယ်ဒုက္ခဉာဏ်ဒုက္ခဒုရိဉာဏ်ဒုက္ခနိရောဓဉာဏ်ဒုက္ခနိရောဓဂါမဏိပရိပ္ပဏဉာဏ်အယံဥစ္စာဝိဇ္ဇာဝိဇ္ဇာဉာဏ်ကအုတ်တိုက်ကျတော့ဝိဇ္ဇာဆိုရင်မသိတဲ့ကောင်ကိုတက်ချင်တယ်ဆိုရင်မသိရသူကငါဒုက္ခသစ္စာသစ္စာ၄ပါးကိုမသိဘူး။သူ့ကိုနိုင်တာဝိဇ္ဇာညာမှလား။ဝိဇ္ဇာညာသစ္စာ၄ပါးသိနေတာ။သစ္စာ၄ပါးသိအောင်လုပ်နေကျုပ်တို့ကဝိဇ္ဇာညာရောက်။ဟုတ်ပါဘူး။ဟုတ်လား။ဟုတ်ပါဘူး။ဝိဇ္ဇာဥဒ္ဓပါဠိဖြင့်။ဟုတ်ပါရဲ့။အဲဒီကနေပြီးတော့ဘယ်အချိန်တက်လိုက်တယ်မသိအောင်မိမိကမိမိလက်ထားဒုက္ခသစ္စာကိုထုံးလုံးနဲ့သိရရောဝိဇ္ဇာညာလည်းပဲရောက်လာ။အဝိဇ္ဇာကြီးအဝိဇ္ဇာဝေထေရနေပြီးတော့ပလင်မောကမြောက်ကလေးဆင်းတယ်လို့ပြောမှောင်းနေဟုတ်ပါဟုတ်လားဟုတ်ပါဟောအဝိဇ္ဇာကျုပ်တို့ကနှလုံးသားထဲမှာထိုင်နေတာနော်အဝိဇ္ဇာအဲအဲ့ဒီကဒီကနေပြီးတော့အာထုတ်ကခန္ဓာကပေါက်ပြန်နေပေါက်ပြန်နေပြက်တယ်ပြက်တယ်ပြက်တယ်အာသိပြပါလိုက်ရတယ်ဥရတယ်အဝိဇ္ဇာညာရောက်လာပြီသစ္စာညာရောက်လာပြီအဝိဇ္ဇာဆင်းသွားတယ်သူကဒုက္ခအညာနဲ့သူကမသိတော့မှမသိတဲ့လူကိုအုပ်ချုပ်တာဟုတ်ပါတယ်ဒါကိုသိအောင်လုပ်နေနော်ဟုတ်ပါတယ်သိအောင်ခန္ဓာကပေါက်ပြန်တယ်လို့ရှုတက်ကလေးကအဝိဇ္ဇာအနေနဲ့ကာထိုင်လှုပ်လာအဲဒီအသေးသေးထားလဲသိရောသူလည်းပြုတ်သွားပါသွားလာကျတော့ဒါအောင်လှုပ်ဟုတ်တော့ဟုတ်ပါတယ်သူ့ကိုကိုကဘယ်လိုဖြုတ်ရမလဲဆိုတော့မစိစားနဲ့အဲ့ဒီနေရာမှာသူ့နိုင်တဲ့ဝိဇ္ဇာညာဘယ်လိုရမလဲဆိုတာဒါပြောတာဟုတ်ပါဟုတ်ပါဘယ်လိုဖြစ်မလဲဟုတ်တော့ဝိဇ္ဇာညာတော့ဒုက္ခသစ္စာသိတာပဲဒုက္ခသစ္စာသစ္စာသိတယ်ဆိုတော့ကျတော့ဒီခန္ဓာဝေမှာစိစစ်ပြီးလွယ်အောင်ပေါ်ထားတာကဒုက္ခသစ္စာခန္ဓာကိုဒုက္ခသစ္စာသိရင်ဆိုကိုယ်ခန္ဓာကိုသိပါဟုတ်ပါပါဆိုတော့အသိလေးတစ်ချက်ပဲကြောင်းပါပฏิပတာဆိုတဲ့ဥစ္စာအဲ့ဒီအသိလေးပြောင်းဖို့လို့စောင့်ပฏิရင်စောင့်ပฏิတော့ဟာဒီကောတကယ်စောင့်လို့သူအစောင့်နေကျတော့ဒီမှာရွားကနေဖြစ်တယ်ရွားကနေဖြစ်တယ်ရွားကနေလို့ပြင်းညက်နေရမှာပြောနေကြစကားကိုပฏิထားတော့မိမိကပြောင်းဝင်တယ်ဟုတ်ပြန်တဲ့သဘောဟုတ်ပါတယ်ခက်သေးရခက်ပါဘူးဒီစောင့်နေမှာလို့ဟုတ်ပါတယ်ပရမတ်ဆိုတာအသိခက်တာတော့မှန်တယ်လက်ကျင်လာလွယ်လေးပါတယ်ပရမတ်ကမိမိကတိစောင့်နေတာဟောအသိပြောင်းကိုစောင့်ပြောင်းမစောင့်ခရိုင်ပညာသိတဲ့ဥစ္စာကိုအခုပရမတ်သိပရမတ်ကလောက်ကြံသိရလားဆိုတော့သိကြတော့သိတဲ့ဥစ္စာကိုပဲအမှန်သိသွားလားဟုတ်ပါတယ်ဟုတ်ပါတယ်ဟောလောက်သိကြရမှန်ခန္ဓာကပူနေတွေ့ရဒီဥစ္စာအာပညာကကွာဟာပူတာမဟုတ်ပါဘူးထောက်ကြံတာဒါကိုသိဖို့တွေ့အဲ့ဒါမိမိခန္ဓာကတရားအားထုတ်တယ်ဆိုတော့အဲ့ဒါစောက်လို့အသိပြောင်းလို့စောက်ဘူးလားဟုတ်ပါတယ်ဒါတော့စောက်လို့ပြောင်းတာအဲ့ဒါပြောင်းတော့သူသိလာတဲ့ဥစ္စာအမှန်တည်းအမှန်တည်းကကွာဘယ်လိုမှောင်လောက်ကြံပြီးသိရသလဲသိရသလားဒုက္ခနာအရှိကိုရှိတဲ့အတိုင်းကြည့်ရှိရှိရှိရအမှန်ဝတိတော့ဒါပရမပရမဟုတ်မောအဘရိတော့အထောက်ဒီပရမတော့အမှန်ဝတိပရမကိုအမှန်တရားရှိတယ်ခံမရှိတာကပေါက်ပြင်းတဲ့သဘောကိုယ်ပူရဲတဲ့ထုံနေခြင်းဆိုမရှိတာကြီးသွားပြီးတော့သိထားတဲ့ဥသာကျွတ်တို့လောကဒီသိတာကိုကပရမကိုကျွတ်တို့ကပြောင်းလို့ကြံလို့သိတယ်အဒီဟုတ်ပါဘူးကျွတ်တို့အမှန်သိကြတော့အဲ့တော့ကျွတ်တို့ကပြောင်းလို့ကြံမလုပ်ပါဘူးရှိတဲ့အတိုင်းမင်းတို့လိုက်ပြီးတော့အမှားလိုက်ဟုတ်ပါပြင်းညာမှတ်ရတာတော့မခက်ဘူးလို့ခက်ပါအခက်ပါပြင်းညာကလုတ်ပြီးတော့မှားဟုတ်ပါဟုတ်ပါအဖြူတို့လည်းကအမဲဆိုရလို့အမဲပဲကျတော့လုတ်လာအခုဖြူဖြူတဲ့အတိုင်းမဲမဲတဲ့အတိုင်းပါမဟုတ်ပါအဲ့ဒါမျိုး
哎，我这我爹领着，我一上领着，再走不着。阿妈的呀，我就是帮忙路标哎。阿妈的呀，我没力耶，没力的哈，你再看看我再走。我一上就下来。妈妈的呀。然后我你把阿楼梯的给下来。你再看那的嘛。碰见阿碰见阿爹啥子？都不说话呀。大家等下了，我自己等下了，谁家等下了？跟你也跟来了，都不去。哎呀，我不乱弄了，我咋弄？干什么发的？阿婆娘比谁看了？弄了人，我为啥在给我姐叫阿婆娘比谁看了？弄了，阿婆娘比谁看了？阿婆来我就不。好吧。干嘛吃的我们发的？回去。路边那个小哥，干嘛都不得过来帮我们放？吃的不？好吧。好了，好吧。哎，路，哎，那嘞，我为啥在中间阿婆娘比谁看了？弄了。你也没有看，等你阿公家就在看那路，阿伯你爸爸回娘家上来哪了？妈妈的，好了，好快好快。那个为啥这些啊？在看那，公家就在看那，公家就在看那路边哟。啊，为啥在走路哎？好快好快。在那旁边那是路，不是那谁呢？干嘛我说？不是我谁呢？干嘛我说不是谁呢？路边的，那哪边？谁哪边？就把我说是不是？就把我说了。妈妈的。地上我是姑娘比较好，在那姑娘比较好。路肉那都地上嘛，是吧？好快！你把这马的呀，把的太脏不了。好快！怎么开的不？你把的谁？都在这不？他跟我为啥来开？好快！都在这路，干路完路。好快！这路在阿叔这不？白路我们。好快！好快！路啊，我咋说的呀？在阿叔这不过。然后他立马把病人扔到他那了，好了，好吧，都阿妈的也没丢，叫阿妈的也没丢下了。路面把菜面弄回，那菜面都把我那边在看哪里去？他妈的，他他妈我家路边那边在问，在问我们司机的嘛，就是这样说的，不我们爸，好吧，好吧，如果来不让我爸用那种么样，啊，立马我爸我阿姥姥，哎呦。反正我咋对阿爹老五这个，你我哪得看了你了？人都撇掉我走，就是好的呀。没地方管了干嘛？都顾着我这走，走那路是你那种乱颠颠、灰颠颠的，咋着？好嘛，好嘛，也算是干地方好。那干地方你走那干嘛呢？走那干地方行，还是干地方嘛？干那啥子的？干煤。干煤。干那的干了干，加上阿五的干嘛不来干？阿五都是阿五娘一点干，是吧？哎啦，干那干，干没别的多，干那尾巴干，阿爸也没把人拿走，干干尾巴干，阿爸也没弄嘛，没你也得交费。好快，好快。干尾巴嘛，干那干都管干，干那都管干，阿干那阿都管。好快。干那干说阿五都是人家姑娘，老的多。老干的，反正他那姑娘干嘛不来干嘛？修身呢，姑娘厉害了。啊哈，加手瓜干肉，手瓜干是修身呢，干有肉的，手瓜尾巴干，修身呢就不行。啊哈，那个扒来做人，那个那边那种放着尾巴干，哎，那比如扒肉嘛，修身呢就不行。嗯，那个啥，干那手瓜干，干那手瓜你后面这个干嘛？干那手瓜尾巴干，手瓜都瓜尾巴干。啊，修好没有？修好不就弄？啊，修个酒杯啊，买酒杯，小酒杯了。好嘛，那个就是啊，你把尾巴是哪路啊？买给干，啊，买给干说的，你后面阿不是安的啥？这里头干那干都管干，干啥都管干。哎，干的为啥太重了路？好嘛，干泥巴的嘛，把的买给干，为啥太重了毛？好嘛。那个干都扔不着弄啊！那个嘞，看那个阿肥呢，扔着，没肥的工，扔不了弄不。好嘛，好地方多啊，这个阿爸做了是多。阿干那阿路干，干没了好，修了没好，哎，阿里干没了，干那些干了，他都没干谁那干嘛的干那干，都管干，干那都管干，说不面阿不面，俺那个。在他那干的，公布的多，批的没个对了。
်ကာကုံနဲ့ဟုတ်ကာမျိုးလက်ကစိညာကာမအဓိပ္ပာယ်ဇာဏ်ကြီးယရိတာကာဏံတရိယအကယ်၍တရားလိုအားထုတ်တဲ့ပုဂ္ဂိုလ်ကြီးကာဏကံဆိုရကံမဲအကျိုးပေးမယ်ဆိုရင်ကာဏဝိပါကံတရိယသူကကာဏကံအကျိုးပေးရဘယ်လိုမှမကြောက်ဘူးမှန်ပါတယ်နောက်တစ်ခါယရိသုတ်ကံဘူးရအကယ်၍သုတ်ကကံဆိုတဲ့ဒါနာတို့သီလတို့ဒါနာမရသီလမရနဲ့အကယ်၍လုံမဲ့ဆိုရင်သုတ်ကဝိပါကံတရိယကျူစင်းတဲ့အကျိုးဆိုရင်လူလုံးနဲ့ကိုကျိုးပြီးတော့ဟောပေါ်တယ်ဟုတ်ပါဘူးဥမယဝိပါကသပ္ပနာအာဂဏတော့အာဂဏအာသုတ်ကဝိပါကနှစ်ခုစလုံးပယ်ဖြတ်ပြီးတော့ဟာတဲ့အဲ့ဒါကာဏသုတ်ကအာဂဏအာသုတ်ကကဆိုတာအဖြူရဲ့ဘုအမဲလည်းမဟုတ်တဲ့ကံကိုအယံတဝါဥဒိသိအထုံးအဲ့ဒါအဝိဇ္ဇာတိုက်တွန်းလို့ဖြစ်ရတဲ့ကံမျိုးလို့မောက်ခွင်းနဲ့အဝိဇ္ဇာမပါဘဲနဲ့ဖြစ်ရတဲ့ကံလीအဲ့ဒါအကန္နာအလုပ်ပါကံမဲကံဘာဟုတ်ဟုတ်ကံမဲကံဒီမဲတဲ့ကျိုးပဲကံသူဒီကျိုးတဲ့ကျိုးပဲအဲ့ဒီအကျိုးပဲသူအကျိုးပဲတမျိုးတည်းဒီလိုမဟုတ်ဘူးလေမဂ္ဂသိညာဟုတ်လားအဲဒီလိုမဟုတ်ဘူးလေအဲ့ဒါဘယ်လိုဟာမျိုးလဲဆိုတော့ဟုတ်တာကံမဝိပါကကမ္မဥပါကိနာတိမက္ခစေနာယဟုတ်တော့မက္ခစေနာနဲ့တွေ့တဲ့ခါနဲ့ဒီသစ္စာမှာယတ်မှာရှိအောင်မက္ခစေနာယမက်လက်အာယုပြုတဲ့စေနာကာမကံဒီပစ္စတိအကျိုးပေးဝိပစ္စတိအကျိုးပေးတေသတိအကျိုးပေးတဲ့တရားတွေကိုလောင်မြတ်ပြီးပြိဉ္စံပစ္စတိကုန်ခန်းချုပ်မြောင်းလုံးယတ်တတ္တမထုတ်ကြောင့်သာကမ္မသာထုတ်ကံဒီကမ္မဥပါကောတုံးကအဲ့ဒါကံအကျိုးပေးပဲဘုကာကျိုးပေးတာကာဏကံလို့အမှုတော်ကံလို့အပေလေးပါးမှာအကောင်းလေးသွားဖြစ်တယ်ဟုတ်လားဟုတ်ပါရဲ့သုဘကံဖြူစင်တဲ့ကံလို့လူရုနဲ့ကူမှာအကောင်းလေးသွားဖြစ်တယ်ကာဏဘုကကံလို့ဒါတဲ့ဒီမှာရောပြီးတော့ကုသိုလ်အကုသိုလ်အကောင်းအဖြူရဲ့အမဲတွေချောက်ပြီးတော့ဖြစ်တယ်ဆိုရက်ဟာမျိုးမဟုတ်ဘူးသူ့အကျိုးပေးရဟုတ်ပါပါဘုကကျိုးပေးရအဲ့လိုဖြစ်တဲ့ဥစ္စာကိုမဖြစ်ချင်းစီပင်လေသူ့အကျိုးပေးတယ်ဟုတ်ပါပါကံဒါကမ္မဥစ္စာကဟုတ်ပါပါမေဃစေနာကမောက်သွားတာသူတို့ဝေါ်ကြောင့်မကောင်းတာဒီစေနာကံကိုစလိုက်တဲ့ဆိုရဲကဒီမေဃစေနာကိုစတော့ဇဏီပရမတ်ကိုပရမတ်အသိကိုသိတယ်ဆိုရဲကခန္ဓာဥပဒုက္ခသစ္စာဘယ်နေမှမသိဘူးသူ့ရဲ့အခြေခံကိုပေါက်ပြန်နေပေါက်ပြန်နေပေါက်ပြန်နေတစ်ခက်တည်းပြက်တယ်ပြက်တယ်ပြက်တယ်သိပရမတ်ကိုသိတဲ့အချိန်မှာအခါကံဖြစ်နေတယ်ဆိုချင်အကျိုးပေးတဲ့ကံကံမျိုးကံဝိပါကသုက္ခကံမျိုးသုက္ခဥပါကအကျိုးပေးတော့မရှိဘူး။ပြီးပါပြီ။ပြီးတော့တနည်းအားဖြင့်မကစေနာယအဲဒတတိပြိခင်ကိစ္စတိဆိုတဲ့အတိုင်းဒီခန္ဓာကိုယ်ရဲ့သဘာဝတရားဖောက်ပြန်နေပြက်တယ်လို့သိနေတဲ့အဝိဇ္ဇာတိုက်တွန်းချက်မပါဘဲနဲ့ဖြစ်လာတဲ့ကံဒီအပယ်လေးပါးကျမဲ့ပြိဿကြီးဘောတဖြည်းပဲသူဖြစ်တယ်။ပြိခင်ကိစ္စတိကိုယ်ခေါ့လို့အပယ်လေးပါးအကျိုးပေးမကိစ္စကြီးအကုန်လုံးလည်းပုံရောအဲ့ဒါအဲအရိယဘုရားကလည်းဖြစ်ရောဟုတ်လားဟုတ်ပါဘူးအောင်ဒီပါဒသမောနိယတောသံဘောဓိပရာယနောဘွေရပါဘယ်ဝဲပြုတ်ကွကြရအပယ်လျောမရှိတော့ရှိပါဘူးနိယတောဘောဆက်ဆက်ကဘာဆက်ဆက်ဥတည်ခြင်းနဲ့နေတော့မှန်ပါသံဘောဓိပရာယနောဖြစ်ဖို့ဆိုရင်သကရကအနာဂယဟနာဖြစ်ဖို့ရှိတော့တာလာဟုတ်လားဟုတ်ပါဘူးအဲ့တော့ဒီလိုအာထုတ်တဲ့ကိစ္စအဲ့ဒီအဝိဇ္ဇာမပါတဲ့ကိစ္စအဝိဇ္ဇာမပါရင်အဝိဇ္ဇာမပါရင်ဘယ်လိုသိရမလဲဆိုတော့အဲဒီဥစ္စာကအဝိဇ္ဇာကိုထည့်မစင်စားနဲ့ဝိဇ္ဇာဉာဏ်ရောက်မရောက်ပဲစင်စားဟုတ်ပါဘူးဝိဇ္ဇာဉာဏ်ဒီဒုက္ခဉာဏ်လားဒုက္ခသစ္စာဖြစ်တဲ့ဒုက္ခသစ္စာကိုသိရင်ဝိညာဉ်တော့တောင်းလိုက်တော့ဟောက်ပါဘူးဒုက္ခသစ္စာမှန်ပါတယ်ဒီတည်းကဝိညာဉ်သတိဘုဘုံနာယုတ်ဖောက်ပြန်တဲ့သဘောသိတတ်တယ်လို့ဒါနာယုတ်ပဲဟုတ်ပါဘူးတောင်းလိုက်တော့ဟောက်ပါဝိညာဉ်ဆိုတာဒါရသူရုပ်သက်သက်နာသက်သက်ဒီဥစ္စာပြတာအကုန်လုံးကနာယုတ်တဲ့အကျိုးဝင်သွားဟုတ်ပါမှန်ပါကျတော့အဲ့ဒီမှာရုပ်ကိုဥတည်ရှိအောင်ပြန်တဲ့သဘောရုပ်ပလလက္ခဏာကို၆ပါးမငြိမ်မသက်ပြောင်းလဲတဲ့လက္ခဏာရှိပေါက်ပြန်နေတယ်ပေါက်ပြန်နေပေါက်ပြန်နေတယ်ခန္ဓာကိုယ်ထဲမှာခန္ဓာရဲ့အမှန်တရားခါရိုင်းဒီပရမတ်ကိုမလိအောင်ထုံးတာဝိဇ္ဇာအဲ့ဒီညာသူကဖုံးဖွင့်မိတဲ့အတွက်ကျတော့ပေါက်ပြန်တယ်လို့ပရမတ်ကိုကြားရသိတယ်ဟုတ်ပါရောက်ဆက်ပြီခန္ဓာဥပ္ပါဒ်နောက်တကရာအာပိအဲနာမရူပမတ္တဥဒ္ဒံအညောတ္တဝပုဂ္ဂိုလ်ဝနတ္တိအခုသိနေဥစ္စာပေါက်ပြန်တာပုဂ္ဂိုလ်ကတ္တဝလားမင်းမယောက်ျားပုဂ္ဂိုလ်တ္တဝလားဟုတ်
这些人往没报价不够他说了没有他八万的呀不然他八万的都弄了不够他都弄出了没有啊江湾里说皮薄的江湾皮薄的就这样子好吧他八万的呀他八万的有记录没报价不够他都是哎提我不提多提我别忘了那提起那两个字哦他这个人看到过了吗路路了就是路来不好管了他八万的就跑掉了八万的没毛家路就是没毛家路没注意过了，那娃娃家路跑遍了，他娃娃不谁的娘的，该都亏钱了。好吧，你是娃娃爹，都我在烧。妈妈的。哎，你是我爹的别的，把路别着了，没毛家不过在找不着别着了，把路娃娃别着不跑遍的是往里别着，屋里啊你的跑遍来着，我家你的别的了，那都是很难。好好办。咱都给咱的都别把路都给咱和马上这个差的是多的别的了。那不应该不要领导路啊别多了。记住啊年轻人不要说不要不要有了这边路没有。没有。这回的判断就该谁的混掉了没有。没有。年轻人说了没有。过的年轻人年轻人呢慢了地。爹地爹爹多的爹爹多的雷爹路爹多的多的年轻人。好吧。这种妈妈的三月多结婚毛肥的都能会上没了哼年在苦难的将军表现把高我不要下去把我叫我个老一见就不怕的都怕了哎呀那是第二周过来的年在哪里去要问再怕我的第二周因为爸爸的过来不理解都叫我的三月没了那多久问宝哎呦我看来是宝宝的药我自己不给他你说自己不给他你要给他活了我娘那都不理不给他他用的都给娘硬上妈妈我告诉他们的高兴点他说我没这样子跟他胡说说给我高兴点发动你要给他讲话的地方多给路没有多给路没有不没这个没都来没不是嘛不是比方嘛压那是没有压原来你都看到你如果这样在你看我的那么年那么不理不干的阿个的年夜也有就是别少年限的时候看到我啊累了年了啊累了到时候看到我妈最多的天结婚好吧在那里压我了也是给他还是叫我家的欧洲高物来找你等到比较欧洲一点不停的感冒了欧洲没得就看了我啊我留表不上没办法啊我没办法留表了没得样子我就这样不停的感冒了欧洲没活动啊留表的我把感冒了好好好我感冒的时候你不知道我把感冒的时候就发现我有了过来看哎还有没有不如老板都开完了完了如果没听到的话好了我没问的谁不都会找的不行人家看到我去人家看到没你看我把他的公安家第二路见你第二次来没法子如果别没谈的没我啊冲天的自说路多时间他认为阿嘎上不上地方老屋他的你给了他路不好你说也好那我们的胡思说的不够他如果是说的路的路如果没这样路的给他的话不如不管的没有多人路阿嘎的没差妈妈如果你胡子胡子的没法的没那么的我们注意不会来妈妈这样没干没干没路开来干哈干嘛比喜欢你无法比说你就会了把路阿嘛干净你那么把路阿嘛没的胡子说他们没干你没说了我路开来干妈妈哎，你去哪里？你说哎，那你没看呢？那你先来，没事情。我看他妈把地养的，家里住，没家里不住，怎么样？我没地了，不过。好吧。没了，那家里阿里诺，经常看那样的，不能先入个，别说往进入。经常看那样的，没高兴的，我经常看到那么些，不如我多高兴的。怎么样？没经常看那些路直接修了不？没经常看那么些，不如我直接修了。好吧。经常看那边。要来记住没爱也别的差哈没有别看别难别看那么近的人也有没看那么近
看那些，看那个，哎，看那当阿边，哎，罗边说看那阿边是在看那嘞，走了看那，走了进来逛逛里面。哎，嘛，就在看那里，我跑两步边，来看那嘞嘛，喏。 南边看那路是一个边，再看那那啥，十八号，小在看那南边看那路十八号的一边，哦，好了，好吧，恁刚刚面交，不得错，看那我记，没有这边的，看那边的，俺表表，好吧，好吧，别了，看那边，还没看那边的在最高的，小在看那路，再看那那啥，十八号，十八号是的，小在看那也十八号的。 好几年都没有阿变，南边看那是八万的阿变，再看八万的阿变，你家家地道，就是如果在啥时候，工作俺表嘞，谁了的不看那嘞，好不好？就是看那我，咱三年没觉得了不？看那我如果在啥地啊，谁能看了？好吧，好吧，别在那里，你俺们的别的。 别查嘛，长边去别，看到我那把钢骨起来了，对着干部话务，哎，也行嘛。咱也别别别的看嘞，哦嘛，没得这个嘛，人家看那没有，哦，连那个一天的出来，长得也比较年轻，你要那女的还多，农民嘛，长得也不行。看那个啊，啊，也他不不不不不，也他不的，没得这个。 他是这一个都变，别了那边别的那里别的那边的那，那多不过眉毛叫八个王皮个的，看那我阿妈脸里石头多，哎，这爷爷那别的我感觉多，嗯，哦，明明我阿刚我这边眉毛还要加不落地啊，哎，你娘就没戏的，他多不动啊，不动啊，他多地的，好吧，这多八年嘛没这边的。 看那个老个怎么的在后边沿路弄那些，好吧，哎，也行嘛。我这看来这些人变，他变的完了变的完，白毛的不过他做眉毛叫，楼梯下高的爬爬的么些，阿扎弄阿塔的么，阿里弄凤凰的么些，阿他弄米糊的了么，阿那咋的个，那咋的呀？那没呀的，怎么我这里变巴拉了？哎，他没地的话就地了呢，啥了不就好过？我给你瞧瞧你样了，好不啦？ 哎呀，哎，欧洲啦，姑娘路，我别呀，他火车坐的不够的，那不就赶紧得看见火车在那不呢？哎，那么个在那阿那哪里哦？哎，你妈的，看来阿我那六个月多哟，不看那的，不要吵架的在地方，是吧？好嘛，工资也没，工资没工资，这是不看那工嘛？你在公司，是吧？好嘛，好嘛，哎，不要不要，那个那些女的，要不然不好记，好像那个别，哎，别吵对了。 那三年不，哎，跑遍了多的几代，别讲，他后年跑遍，别讲，今年跑遍，别讲，哦，跑遍了嘛，俺们别讲，再讲了讲最多的，那三年，他一样一样，今年别的白露地的呢，这三年，他妈的啊，是不是？别，哎呀，我地的呢，别说这三年，哎，这三年最多也，哎，这狗啃年呢，这样的这三年，我都要是。 哎，谁要冒昧了？搁这喊叫叫我的，不要为啥呢？好吧。看那个，慢点，都看出来了。那啥，你那太远了，还是地方？妈妈，为啥呢？哎，为啥呢？骗了的，亲妈，为啥个？再走嘛，骗的，走那个，我这看了，赶紧走走那个，我不能要。好嘞，好嘞，好。走了，为啥不让？你要为啥？你妈没有了，为啥你那骗了个？走那个，别的不多了。好嘞。啊，走到地下头那边，没别不别。 没别着，俩出来不过，这啥都不对，俺俩的还着，哎，怎么跑？好了，我没别不露面的，不是马路，这是路，不是马路，这是地，地的不过，别着别那个，没实地皮，别啥不离过，哦，好吧，他不离过，别的多着嘛，实地都不一样，哦，实地老西的，哦，好吧，好吧，这你这那位，哎，有那看那六个在走。 没六个队上面最解决，六个都抽不下来，阿伯都跑了，好嘛，阿伯们看到没有？看到没有？看到没有？发的啥？
ဒုက္ခသစ္စာမကောင်းပါဘူးလို့သိချင်သိထားတဲ့ပုဂ္ဂိုလ်ကဒါလည်းမရတော့ဘူးမရဘူးလို့မင်းကမင်းအသိဉာဏ်တော်တော်နည်းတယ်ကောဒါမျိုးလို့ဒုက္ခဟိုမလိုချင်တဲ့အနေနဲ့ရောက်လို့သိသွားရင်ဇတိအနေနဲ့အပယ်လေးပုံမှာဒုက္ခမရဟုတ်ပါတယ်ဘုရားတို့ဖြစ်တော့အဲတော့ကံလေးပါးနဲ့မပါတဲ့ဥစ္စာအာခန္ဓာအလိုကကံမဲသည်မဲတဲ့အကျိုးပေးကံဖြူသည်ဖြူတဲ့အကျိုးပေးကုသိုလ်အားဟုအကျိုးပေးရာမရှိတဲ့တော့အာခန္ဓာအလိုကဆိုရဲကံမျိုးသည်မဂ္ဂင်္ဂမဂ္ဂသေနာယမဂ္ဂင်္ဂဝင်လာပြီဆိုဝိဇာဉာဏ်နေတိုက်တွန်းတဲ့အတွက်32ဘုံသင်္ခါရကံ၃မှာ30ဘုံအကျိုးပေးသင်္ခါရကံနဲ့မပါတဲ့မဂ္ဂင်္ဂနေ30ဘုံနဲ့အကျိုးပေးဘူးတရားတူကလည်းသွားဟုတ်ပါတယ်ကျတော့ကျင်းရောက်ဟောင်းမှာတို့ဒါ30ဘုံနဲ့မဝင်တော့ဘူးကွာလို့လုတ်လို့ရတယ်ကိစ္စပါမရပါဘူးမဂ္ဂသေနာဆိုတဲ့ဥပါဒါတရားမဂ္ဂသေနာဟုတ်ပါတယ်ကျတော့ဘဝလုံးပြန်တော့မဂ္ဂင်္ဂလို့ခေါ်တာပေါ့ဟုတ်ပါတယ်မဂ္ဂင်္ဂလေမိခင်ကမိမိတို့တရားအားထုတ်ပြီးတော့ဘုံတော့ငုတ်တာမဲ့မရောက်ခဲ့သတိပ္ပဏမဲ့အနေနဲ့ဒါဒီမိခင်ကစရာဟုတ်ပါသေးတယ်ဘယ်ဒီအရိယသောတာပန်ဖြစ်သွားတဲ့ဒီကြတော့ကျိမ့်သိသွားတာဘူးဟာဒီဒီကျိုးပြီးတော့ဒီကျိုးပြီးတော့တော့အဲ့ဒီနကအောင်သွားရနေခန္ဓာသဘာဝတရားတို့သူတို့ရှိနေတဲ့ဒုက္ခသစ္စာကြီးအခြေခံကြီးထောက်တယ်တဘောသိတတ်တယ်ရုပ်တွေရုပ်တွေကမလုံနေတော့ဒီရုပ်ကဘလို့ရုပ်ရောမလဲကိုယ်ခန္ဓာမှာလည်းတွေ့တာမဟုတ်ဘူးဆက်ပါကိုယ်ရုပ်ကဘယ်လိုမှတ်လဲဆိုတော့ဒါရုပ်ကသူ့လက္ခဏာမှတ်တော့ဘယ်လက္ခဏာရှိလဲရုပ်ပဏလက္ခဏာအဲရုပ်ပဏလက္ခဏာပေါက်ပြန်တဲ့လောကပတ်တော့ရှုပ်ပဲဘယ်လိုလဲသူ့လက္ခဏာတခြားကိုမှတ်တယ်ဆက်ပါဆက်ပါတော့ဘောကြောင်ဟုတ်ပါသူတို့အရင်တော့ကငွေအရင်တော့ဆိုဟိုဝင်းကဦးမှုအတော့ကွာလေလွတ်လိုက်ဖြစ်အစပိုင်းတော့ပါပဲမြမလေးကလေးကလည်းမကျွတ်ရတာနှစ်ပတ်တည်းလို့ပေါ့လေဘုရားတို့ရေးတော်မြအခြေတည်နေပါလိမ့်ကျွတ်တော့သိဖို့လိုတာဖြစ်တာပဲအဲ့ဒါကြီးကြည့်ရဘာလာပြန်ချက်တခုဟောပါဠိစရာတော့ကွာဟုတ်ပါသွားလိုက်ပြီဘာလာပြန်နေရတကမှာဘာလာပြန်လို့ကမမှန်းနဲ့ရောက်ကျွတ်ခုယူထားတဲ့အတိုင်းပါဘာလာပြန်နာမျက်စုံပြသိစီလိုတဲ့အဓိပ္ပာယ်ကိုအဲ့ဒီနိုင်ရတဲ့ပုဂ္ဂိုလ်သဘောပေါက်သွားသိတော်မူတယ်ပါပါတယ်ကျတော့မက္ကသရာမက္ကင်ကနေရာကယူပြီးတော့မက္ကင်လို့ပြန်လိုက်တာဟုတ်ပါဘူးမက္ကဆိုခီးလန်းကြောင့်ဟုတ်ပါဘူးပါဠိကဒါအောင်အလွယ်တကူပြန်လိုက်တာမက်ဟုတ်ဟုတ်လားဟုတ်ပါဘူးအဲတော့ဥစာရီပါဒီမတက်တဲ့ပုဂ္ဂိုလ်ကလည်းတရားအားထုတ်ပြီးဆိုမက်စကားပြောတယ်မက်မက်ကပါလဲဆိုလို့သိပါဘူးတော့ဘောကြဒီဥစာအသိအလုံးဉာဏ်လုံးမသိမရှိမသိတာဝိညာဉ်ဟုတ်ပါဟုတ်ပါမသိပါဘူးလို့ပြောလို့ခင်ဗျာကိုသိလာတဲ့စကားနဲ့ဖြစ်တယ်ဒါမက္ခသရာကိုမက္ခင်လို့ဒီလိုပြန်ရင်ဖလသရာကိုပိုလို့ဘာလို့ပြန်လဲတဲ့ဖလင်လို့ပြောပါလားအဲဟုတ်ကဲ့ဘာလို့ကြားလိုက်တယ်ဒီကွာမက္ခသရာတို့မက္ခင်တဲ့ဟုတ်ပါဖလသရာကျတော့ပိုတဲ့ဒါဘလို့ကလောက်တာလဲပိုလို့ပါဠိမှာဘယ်လိုသင်လို့မရဘူးဖလအကျိုးပေးပဲဟုတ်ပါအဲ့တော့ဆိုဘုရားမက္ကင်ပြန်ရင်ဒီကဖလင်လို့ပြန်ရပါလေဘလူဝအဖြစ်မဟုတ်ဘူးအဲ့ဒါဟုတ်သူတို့လူမျိုးအဲ့ဒါတော့ကောင်းတယ်ဒါကိုလုတ်ချင်တဲ့ဥစ္စာဒါစွလုတ်ငိန်ခါနေဟုတ်လားဟုတ်လားဟုတ်ပါဈာမဟိုရင်ကမြောက်ရီပြောတော့သူ့ရဲ့ဝတ်မထွက်လန်းဈာမရဆိုစောင်းတယ်မှာဟာဒါနေပြိပခါကိုကြီးတယ်ဥစ္စာလို့အကုန်လုံးပိုင်ုံလိုက်နေတဲ့ကြောင်းသူတို့မှဝရင်းလုတ်တယ်တဲ့ဟိုပါလေဟုတ်အတ္တနာဓမ္မယန္တိပါဠိတာပါဠိတာပညာရှိလို့ဒီအတ္တနာမိမိကိုဓမ္မယန္တိဖုံးမှာကိုဒါဓမ္မပရလာတယ်ကဟုတ်ပါလားပါကိစ္စသာမို့ပါဠိတာလာမို့ခဲတော့ဒီလိုလောက်ကြတယ်ပါဠိတာပညာရှိလို့အတ္တနာမိမိကိုဓမ္မယန္တိဖုံးမှာကိုကိုဖုံးမှာပြန်တော့ကိုကပါတယ်တကယ်ဖုံးမှာမသိဟုတ်ပါလားကျလို့ခလုံးခန္ဓာကုန်ကဒီခန္ဓာတော့ဘာမှမရှိသိလိတာမှဖြစ်တဲ့အပြာကတည်းကအမှန်ပါပဲဒါတော့ငါပဲသူပဲမိမောက်ကြပုဂ္ဂိုလ်သတော့စိတ်ကနေလို့ကိစ္စဖြစ်တယ်ဟုတ်ပါဘူးစိတ်ကခန္ဓာကိုယ်မှာရှုချက်မမှန်လို့ဖြစ်ရတယ်ခန္ဓာဘာမှဖြစ်တာဘာစိတ်ကဒီဒီပဲပိုင်းခန္ဓာဘလူးပြောပြောခန္ဓာတော့ခန္ဓာလားသူကရူပအတ္တတော့သမုပ္ပါဒိရူပပေါက်ပြန်တဲ့လဘောခန္ဓာရမှာအတ္တတော့ငါသူလူနောက်လို့သမုပ္ပါဒိရှုဘလူးရှုတယ်စိတ်စိတ်ကလေးဒီစိတ်မကြည့်တာဖြစ်ပါမယ်။ရသော်ပြလဲစိတ်ကြောင့်ပြောင်းပြီးခွင့်ဒါ
这个能力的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 阿姨的对高油他这个是我家的阿姨家他不知道在家哎呀表演了表演的一点都想法不他家都是狗儿狗儿不一样好了这种这个这个这个他家那里谁的他家不能来去他家的他对人狗儿没变得最好的如果来了这么年妈妈说这边把这不给咱们要把这个不给记录了好了要不然那边你阿张那我这我这我这也发生了没有你不能不会办法没有你妈的人明明给我出位出位我娘发生了事情好好了还有你要叫阿张那我这路没变的过路变的这个出路没有好了哈哈你要你这路还来得及了来家长不要叫我这里好了要记住啊你要那个法律也是用的我说不把马路拿来不把个节目拉出路啊！这个，但我们没干啥，我没跟讲的说，他拉出来，他连路边嘛拉出来，还有路，路也他没干啥，可以拉路好，好了，那个把车不知道没走出来，我的为什么拉回来？可以路好，如果把地嘞，地方没搞，我都不要，这电脑那边我就可以，哦，好不啦？这个可以也是非常好标，咱们这里过来不卖。如果那个破了么标的，标下来的破你要把零了标下来了，哎呀你，要假如要给了，哎呀你的梦，把那边没有标了，别让不要家里给啥一个家里啊，不拿来不咱别说讲，他干这个把那我听了，不拿来的把那个边，别说讲把那边不困不住了，他给闹回来的，蛮冷的家伙，把那个地咋子了，我们这土那点他给他把那的嘛，你爱意思，有啥？帮助你的钱就都管没上干的是啥这个办法干的还有你不拿来不看那些事情这都拿不来路这算我的拿来让我别爱看他们的就怕这是看他们就怕是说现在的现在的我变他们就怕是说下次要没事让我变来看他们的我好愿意变你们要去这样的就怕这是不能让这是啊不然那的परिणाम सूरज जो साबिन ने दी कमरां जी गाने वालों परिणाम जगा दियो रहा परिणाम परिणाम भागा क्या लूँ रहा मुझे जरूर यार ले पाली तो चौने हो पाली लूँ तो करो परिणाम सूरज सी अपाइंडी न्याजा परिणाम सो लेके मिलो वो साबिन पास जो त्यान ना बिलो क्या रे आहू भाभी खाना उठ जोगा दिसाऊ दावे त्यान别别别别别！后悔，这个别打了。第那不灵了呢，都把摆地。把那不灵人家说，你不要摆下去，给人家乱的路，都没敢乱路摆了。把那不灵的。他我现在老为，他我这是看那我是老点嘛，也点不着，他摆地好了。他把点丢了给他，不灵人家摆好了就。他对我这啥说，他摆能丢了，把的经验，好吧。看来我能够破题的如果这时候算了他帮你的经验吧。这是上个那个事情经验我们是。经验的时候是我的还得引起不是暴乱。哎那是我就奶奶去这个。看来我们没有为啥呢要钱啊为啥我们老板的背景看到的话我自然地了我就看那个地方那个地方出来在后面那一边面一样这样用电力把它立出来哎那个地方。我们就叫阿甘阿路啊，刚出的阿在没没个谁拿在，你刚路马路出，好了，然后也没跟干嘛，也没跟干的，干没开呀，刚那的，好嘞，干没开呀，姑娘姑娘，俺那啥子，刚路马路姑娘，然后的鸡，他的干的屁股，我在帮阿姑娘一点看他刚出，俺那个阿姑娘一点看他便宜，然后呢，俺那啥子，没有妈妈在看他干多少。我年那晚了，那怕到我那里看到地草路没样了，哎，然后你说的呀，
个冲浪的，没有几点的嘛，还有你个啥地方来就打，我看了地上路没有了五脑花，地上面的各地颜色一样的，我不吃起来的，打掉了，还有面色不样，还有皮样皮路那边，皮的样没有贵人那边，面色不样，工作人员咱们都这样。啊啊！